ອາດຕະມາກໍມີເລື່ອງສຸດສະເທືອນໃຈຢູ່ເລື່ອງໜຶ່ງມາເວົ້າສູ່ຍາດໂຍມຟັງ. ເມື່ອຫຼາຍປີກ່ອນ ທາງວັດຊິກໍ່ສ້າງກຳແພງພຸ້ນລະ ຢູ່ທາງອີສານເໜືອພຸ້ນລະ. ອາດຕະມາກໍໂພສເຟສບຸກອອກໄປຫາເຈົ້າພາບ ທີ່ມັນຂາດອີກແປດຊ່ອງ. ມີໂຍມຄົນໜຶ່ງເພິ່ນທັກມາຫາອາດຕະມາ ເພິ່ນວ່າເພິ່ນຢາກຂໍຮ່ວມເປັນເຈົ້າພາບກຳແພງໜຶ່ງຊ່ອງ ໃນລາຄາ 5,000 ບາດ, ແຕ່ວ່າເພິ່ນໂອນມາ 6,000 ອີກ 1,000 ຖວາຍອາດຕະມາເປັນການສ່ວນຕົວ. ເມື່ອເພິ່ນໂອນມາແລ້ວ ອາດຕະມາກໍເອົາເງິນ 5,000 ນີ້ໄປໃຫ້ພໍ່ໃຫຍ່ທາຍົກ. ຮູ້ເຖິງຮູ້ຈັກວ່າພໍ່ໃຫຍ່ທາຍົກກັບອາດຕະມານີ້ບໍ່ຖືກກັນ ກິນແໜງແຄງໃຈກັນ ເວົ້າງ່າຍໆຊະ. ເພາະວ່າສະໄໝແຕ່ກີ້ຕ່າງຝ່າຍກໍຕ່າງແຮງຄືກັນນັ້ນລະ ໂທດໃຜບໍ່ໄດ້ດອກ. ອາດຕະມາມອບເງິນໃຫ້ລາວແລ້ວ ອາດຕະມາກໍໜີໄປທ່ຽວ ໂດນເຕີບເດ້ ກັບຄືນມາ ມາຫາໄລ່ເບິ່ງຊ່ອງກຳແພງທີ່ໂຍມຄົນນັ້ນສົ່ງເງິນມາເປັນເຈົ້າພາບ ກັບບໍ່ມີລາຍຊື່ເລີຍ ຈັກລາຍຊື່. ກໍເລີຍໄປທວງໄປຖາມກັບທາຍົກ. ພໍ່ໃຫຍ່ທາຍົກເວົ້າຈັ່ງໃດຮູ້ຈັກບໍ່? ກະມັນມີເຈົ້າພາບເບິດແລ້ວ ຊິໃຫ້ຂ້ອຍເຮັດຈັ່ງໃດ? ເອົ້າ ເຈົ້າຄືວ່າເຫຼືອແປດ ມັນຄືຊິເບິດເຈົ້າພາບໄວແທ້? ບໍ່ປາກ ບໍ່ມີຄຳອະທິບາຍ. ຫຼັງຈາກນັ້ນມາກໍໄປເວົ້າພື້ນອາດຕະມາເດ້ ບັດທີນີ້ ວ່າອາດຕະມາເລື່ອງມາກ ສາລະພັດ ແນວຄົນບໍ່ຖືກກັນເນາະ. ແລ້ວມີມື້ໜຶ່ງລູກສາວຂອງໂຍມທີ່ໂອນເງິນມາໃຫ້ອາດຕະມາ ເພິ່ນທັກມາຫາ ເພິ່ນວ່າເພິ່ນຢາກເບິ່ງຊ່ອງກຳແພງທີ່ແມ່ຂອງເພິ່ນນີ້ຮ່ວມບໍລິຈາກໄປ ວ່າມີລາຍຊື່ບໍ່? ອາດຕະມາກໍຕອບຄວາມຈິງກັບລາວ ໂທໄປເດ້ ໂທໄປທາງເຟສເລີຍວ່າ ມີບັນຫານິດໜ້ອຍໂຍມ ອາດຕະມາກັບທາຍົກບໍ່ເຂົ້າກັນ. ອາດຕະມາຄິດວ່າເພິ່ນຊິກັ່ນແກ້ງນັ້ນລະ ບໍ່ໃຫ້ມີລາຍຊື່. ແຕ່ວ່າໂຍມທີ່ທຳບຸນມາແລ້ວ ໂຍມຢ່າເສຍໃຈເດີ ໂຍມໄດ້ຢູ່ແລ້ວ. ເງິນທີ່ວ່າຊິສ້າງກຳແພງ ເພິ່ນເອົາໄປໄວ້ກອງກາງແລ້ວ. ອາດຕະມາກໍເຮັດຫຍັງບໍ່ໄດ້ ພະນາວ່າ. ແຕ່ວ່າລູກສາວຂອງໂຍມທີ່ໂອນເງິນມາ ເພິ່ນກໍເວົ້າກັບອາດຕະມາເດ້ ວ່າແມ່ປ່ວຍ ອີກບໍ່ກີ່ມື້ເພິ່ນກໍໄປແລ້ວ ຢາກໃຫ້ແມ່ນີ້ໄດ້ເຫັນກຳແພງທີ່ເພິ່ນຮ່ວມສ້າງເປັນຄັ້ງສຸດທ້າຍ. ຈັ່ງຊັ້ນໃຫ້ຫຼວງພີ່ນີ້ຖ່າຍຮູບກຳແພງມາໃຫ້ໜູໄດ້ບໍ່? ໜູພໍຊິຕັດຕໍ່ຊື່ລົງໄດ້ຢູ່ ພະນາວ່າ. ອາດຕະມາກໍເລີຍໄປຖ່າຍຮູບກຳແພງມາ ສົ່ງໄປໃຫ້ລາວ ໃຫ້ລາວຕັດຕໍ່ເປັນຊື່ແມ່ກັບຄອບຄົວ. ຫຼາຍມື້ຕໍ່ມາລາວກໍທັກມາບອກວ່າ ແມ່ເພິ່ນໄດ້ເສຍຊີວິດໄປແລ້ວ ເພິ່ນມີຄວາມສຸກທີ່ໄດ້ຮ່ວມສ້າງກຳແພງກັບຫຼວງພີ່. ໂຍມເຂົ້າໃຈຫຼວງພີ່ເດີ ຫຼວງພີ່ຢ່າຄິດຫຼາຍ ພະນາວ່າ. ທັງໆທີ່ວ່າທາງພຸ້ນໜ້າຊິຄິດຫຼາຍ ແຕ່ວ່າເພິ່ນກັບໃຫ້ກຳລັງໃຈອາດຕະມາ. ຫຼັງຈາກນັ້ນມາ ອາດຕະມາກໍບໍ່ກັບໄປຢຽບວັດນັ້ນອີກເລີຍ ຈົນຈວບເທົ່າປັດຈຸບັນ.